ܐܡܘܪܐ ܗܡܐ ܟܬܒ̈ܐ ܕܝܙܡܪܬܐ ܣܘܪܝܝܬܐ ܒܘ ܠܥܙܐ ܡܥܪܒܝܐ ܡܩܡܝܐ، ܒܬܪ ܠܥܙܐ ܟܐܡܪ ܡܐܡܪ̈ܐ، ܘܒܬܪ ܠܥܙܐ ܟܡܒܣܡ ܐܠܒܐ. ܡܝܩܪܐ ܢܝܢܘܣ ܐܚܘ. ܟܛܠܒܢܘܣܬܢܐ ܡܪܒܝ ܢܝܢܘܣ ܐܚܘ، ܟܪܝܐܝܬ ܗܘܐ ܕܡܫܓܠܢ ܐܝ ܕܪܒܐ ܚܠܝܩܘܣܬܢܐ ܐܝ ܙܡܪܬܐ ܒܐܢ ܫܢ̈ܐ ܩܡܝ̈ܐ ܐܘ ܟܝܕ ܒܘ ܕܪܐ ܕܝܕܗ ܒܘ ܙܒܢܐ ܕܝܕܗ. ܐܘ ܥܕܢܐ ܒܐܢ ܫܢ̈ܐ ܕ60 ܐܝ ܕܘܟܬܐ ܢܨܝܒܝܢ ܐܝ ܚܬܬܐ ܐܝ ܩܡܫܠܘ. ܐܥܠܝܡ̈ܐ ܟܘܪܬܚܝ ܘܣܘܓܘܕܬ̈ܐ ܗܕܡ̈ܐ ܕܒܝܬ ܣܦܪܐ ܕܚܕܒܫܒܐ ܘܡܕܒܪܢܝ ܕܗ ܡܠܦܢܐ ܓܘܪܓ ܨܠܝܒܐ ܕܐܕܝܘܡ ܟܬܝܘ ܚܣܝܐ ܕܛܘܪܐ ܕܠܒܢܢ. ܐܘ ܪܢܝܐ ܐܘܡܬܢܝܐ، ܟܘܟܘܪܚ ܥܠ ܡܕܐ ܡܣܟܪܐ، ܟܘܡܛܐ ܠܕܘܟܬܐ ܟܘܡܪ، ܟܝܬܘ ܣܢܝܩܘܬܐ ܕܐܝ ܙܡܪܬܐ ܡܒܪܝܐ. ܐܥܠܝܡ̈ܐ ܕܝ ܡܛܟܣܬܐ، ܟܠ ܚܘܫܒܐ ܠܐ ܬܝܡܝ ܠܚܕܘܕܐ ܐܙܢ ܘܐ ܠܥܕܬܐ ܡܥܝܬܘܬܝܕܢ. ܐܟ ܩܫܝܕܢ ܚܙܠܗ ܡܕܐ ܢܘܟܪܝܐ، ܐܘ ܟܠܕܝܐ ܥܡ ܐܘ ܣܘܪܝܝܐ ܥܡ ܐܘ ܡܕܢܚܝܐ ܟܘܬܢ ܟܠ ܚܘܫܒܐ ܠܥܕܬܐ. ܡܢ ܟܘܐ ܐܘ ܪܓܫܐ ܟܘܡܠܟ ܐܥܠܝܡ̈ܐ ܫܚܝܢ̈ܐ ܢܐ، ܟܘܡܛܢ ܠܦܣܩܘܢܐ ܐܝ ܙܡܪܬܐ ܠܙܡ ܡܒܪܝܐ. ܟܘܠܬܡܝ ܠܚܕܘܕܐ، ܐܡ ܡܘܣܝܩܪ̈ܐ، ܐܟ ܟܬܘܒ̈ܐ، ܟܘܡܓܪܒܝ ܣܝܡܝ ܡܕܐ. ܡܩܡܝܐ ܕܡܫܪܠܗ ܐܘܣܝܘ ܐܒܪܗܡ ܠܚܕܘ، ܡܩܢܩܢ ܘܐ ܥܠ ܐܘ ܥܘܕ. ܥܒܕ ܐܠܐܚܕ ܚܐܟܘ ܟܬܒܠܗ ܒܝܬܐ ܫܦܝܪܐ ܠܬܠܝ. ܐܘܢܐ ܟܬܒܠܝ ܬܟ ܕܙܢܐ ܢܦܩܝܢܐ. ܘܒܬܪ ܟܡܐ ܐܫܢ̈ܐ ܐܠܗܐ ܡܚܣܐ ܠܗ ܕܚܐ ܟܘܟܘܬܘ ܫܡܘܡܪ. ܒܠܠܝܐ ܥܬܘܡܐ، ܐܝܫܘܬܐ 11 ܒܠܠܝܐ، ܐܥܠܝܡ̈ܐ ܟܘܛܠܒܝ ܡܢܝ ܕܡܫܓܢܐ ܥܡ ܡܠܦܢܐ ܦܘܠ ܡܝܟܐܝܠ، ܐܕܝܘܡ ܚܘܪܝܐ ܒܠܒܢܢ، ܒܝܪܘܬ. ܟܘܕܘܝܩܢܐ ܐܘ ܬܪܥܐ ܐܥܠܐ، ܟܘܡܢܐ ܠܗ ܟܝ ܒܝ ܥܘܒܪܢܐ، ܟܘܡܪ ܦܩܘܕ. ܟܡܫܓܠܢܐ ܠܗ ܡܩܐ ܣܢܝܩ̈ܐ ܢܐ ܠܐܝ ܙܡܪܬܐ، ܘܗܕܟܐ ܕܡܘܣܝܩܪܐ ܟܒܥܝܢܐ ܠܘܟ ܣܝܡܝܢܐ ܟܘܪܠ. ܟܘܚܘܝܪ ܐܝܒܝ ܟܘܡܪ، ܟܘܒܥ ܡܟܠܨ ܡܢܝ. ܟܘܒܥܢܐ 40 ܥܠܝܡ̈ܐ، 40 ܒܢܘܬ̈ܐ، ܒܬܪ ܬܪܝ ܝܘܡ̈ܐ ܡܬܟܢܫܢܐ ܥܡܝܗ. ܝܘܡܐ ܕܚܡܫܐ ܚܙܐ ܠܝ، ܝܘܡܐ ܕܫܒܬܐ ܐܡܪ ܠܝ ܦܩܘܕ ܡܠܦܢܐ، ܒܝ ܥܕܬܐ ܕܡܪܝ ܝܥܩܘܒ ܠܬܡ 40 ܥܠܝܡ̈ܐ، 40 ܒܢܘܬ̈ܐ، ܡܫܪܐ ܠܗ ܐܘ ܟܘܪܠ ܕܡܪܝ ܐܦܪܝܡ ܕܐܕܝܘܡ ܟܝܬܘ 35 ܟܘܪ̈ܠܐ ܡܢܗ ܒܒܪܝܬܐ. ܐܙܐ ܗܘܐ ܠܝ ܥܕܬܐ، ܡܟܠܨܝ ܗܘܐ ܐܝ ܨܠܘܬܐ، ܢܦܩܝ ܗܘܐ ܙܡܪܝ ܗܘܐ ܐ ܙܡܪܝܘܬܐ ܥܡܘܝܘܬܐ. ܐܙܢ ܗܘܐ ܠܩܪܝܘܬܐ، ܒܬܪ ܡܝ ܥܕܬܐ ܢܦܩܝ ܗܘܐ ܠܢܐ ܕܪ̈ܘܬܐ. ܙܡܪܝ ܗܘܐ ܟܡܝ ܣܒܪܝ ܠܩܘܠܝ ܘܫܡܘܡܪ. ܐܝ ܕܪܒܐ ܗܘܝ ܘܡܝܕܢܐ. ܟܬ ܗܘܐ ܠܢ ܥܠܝܡܐ، ܥܡܪܗ 14 ܐܫܢ̈ܐ. ܢܘܚܬ ܗܘܐ ܠܝܐ ܒܘܚܝܕ ܡܪܝ ܝܥܩܘܒ ܩܘܠܗ ܓܠܒܐ ܚܠܝܐ ܘܒܣܝܡܐ ܗܘܐ. ܫܘܓܠ ܗܘܐ ܢܓܘܪܐ. ܥܝܢܝܢܐ ܗܘܝܐ ܐܥܠܗ ܘܐܙܢ ܡܛܐ ܠܢ ܘܡܣܓܐ ܠܢ ܐܘ ܫܘܝܐ ܩܡܘܝܐ ܒܝ ܡܫܪܝܬܐ ܕܝ ܒܫܪܝܐ، ܐܘ ܥܠܝܡܢܐ ܕܡܫܪܐ ܠܗ ܒܝ ܙܡܪܬܐ ܕܫܡܘܡܪ ܟܡܝ ܣܒܪܝ ܠܩܘܠܝ ܘܬܟ ܕܙܢܐ ܢܦܩܝܢܐ ܘܐܠܦܐ ܫܠܡܐ ܘܫܝܢܐ. ܐܕܝܘܡ ܡܥܡܝܟܘ ܝܘ ܙܡܘܪܐ ܚܒܝܒ ܡܘܣܐ. ܠܟܘܐ، ܠܟܘܐ ܕܙܡܪܘܬܘ ܒܘ ܠܫܢܐ ܕܡܫܝܚܐ. ܗܘܟܐ ܐܡܪ ܠܢ ܟܘܪܝ ܡܠܟܐ. ܠܫܢܐ ܡܩܕܫܐ ܠܐ ܬܝܐ ܠܝ ܙܡܪܬܐ. ܐܥܠܝܡܐ ܙܡܪܗ، ܘܒܬܪ ܟܡܐ ܐܫܢ̈ܐ ܒܝ ܫܘܬܦܘܬܐ ܕܥܠܝܡ̈ܐ ܣܘܪ̈ܝܝܐ ܒܕܪܡܣܘܩ، ܦܛܪܝܪܟܐ ܝܥܩܘܒ ܐܡܪ ܙܘܟ ܡܪܐ ܠܥܠܝܡܢ̈ܐ ܕܟܐ ܙܡܪܝ ܫܡܘܡܪ، ܝܢ ܡܟܡܠܝ ܠܗ، ܝܢ ܠܐ ܙܡܪܝ ܠܗ. ܐܫܩܬ ܒܘ ܩܝܛܐ، ܦܛܪܝܪܟܐ ܡܪܝ ܙܟܐ ܚܕܪ ܐܘ ܙܘܝܚܐ ܕܝ ܥܘܢܝܬܐ ܣܘܪܝܝܬܐ ܕܬܪܝ ܘܐܡܪ ܠܗ: ܐܫܒܐ ܒܝܕܢ ܓܢܘܐ ܐܩ ܩܝܢܘܬܝܕܢ. ܡܪܝ ܝܥܩܘܒ ܒܘܪܕܥܢܐ، ܠܝܬ ܗܘܐ ܒܠܚܘܕ ܡܩܝܡܢܐ ܕܗܝܡܢܘܬܐ، ܐܠܐ ܡܕܦܥ ܠܗ ܥܠ ܗܝܪܬܘܬܐ ܘܥܠ ܟܝܢܐ ܣܘܪܝܝܐ. ܦܛܪܝܪܟܐ ܙܟܐ ܐܡܪ ܠܗ: ܩܝܡܐ ܩܡ 50 ܫܢ̈ܐ ܠܡܘܬ ܗܘܐ ܠܗ. ܐܘ ܝܘܡܐ ܕܐܥܠܝܡܐ ܪܬܝܚܝ ܘܐܡܪܗ ܕܠܐ ܡܪܕܘܬܐ ܐܚܢܐ ܠܝܒܢ ܚܝܝܢܐ. ܪܡܚܠ ܫܡܥܘ ܐܘ ܦܪܣܩܘܠܐ ܓܘ ܕܫܡܥܘܬܘ ܟܝܪܘܟܬ. ܬܫܥܝܬܐ ܓܠܒܐ ܒܣܝܡܐ، ܐܝ ܕܪܒܐ ܡܫܪܐ ܠܗ ܐܝ ܙܡܪܬܐ. ܐܥܠܝܡܐ ܕܡܫܪܐ ܠܗ، ܫܠܡܐ ܟܐ ܒܝܢܐ ܐܠܗ، ܒܢܫܬܝܬ، ܒܢܠܗ ܩܠܝܬܐ ܒܝܢ ܟܪܦܝܟܬ ܕܬܪܠܗ ܚܠܝܐ. 18 ܥܠܝܡ̈ܐ ܠܬܝܡܝ ܒܝ ܩܠܝܬܝܐ، ܫܠܚܝ ܗܘܐ ܐܦܢ̈ܐ ܪܬܬ̈ܐ ܘܥܨܪܝ ܗܘܐ ܐܝ ܕܥܬܬ̈ܐ، ܡܣܓܠ ܠܗ ܠܘܟ ܒܠܚܘܕܘܟ، ܒܓܘܩܐ ܡܫܠܝ ܦܫܠܝܒܐ، ܘܬܚܬ ܠܢ ܦܝܕܐ ܙܡܪܝܬ̈ܐ ܐܚܪ̈ܢܐ ܕܢܦܝܩܝ ܡܩܡ ܫܡܘܡܪ ܘܟܡܝ ܣܒܪܝ ܠܩܘܠܝ. ܠܓܢ ܐܢ ܐܕܢܘܬܐ ܕܠܐ ܫܡܥܢܗ ܘܐܘܬܢ ܙܒܛܢܗ. ܐܝ ܙܡܪܬܐ ܕܐܕܝܘܡ ܟܐ ܫܡܥܘܬܢ ܠܗ ܫܦܝܥܐ ܒܡܪܝܪܘܬܐ ܘܗܘܝܐ ܒܝܘܩܪܐ. ܠܐ ܬܝܐ ܗܘܟܐ ܡܒܠܫ. ܐܝܘ ܠܟܠܗ ܕܡܥܕܪܗ ܘܡܫܬܘܬܦܗ ܒܘ ܡܕܐ ܕܐܝ ܙܡܪܬܐ ܠܐܕܝܘܡ ܡܛܝܐ. ܠܐ ܟܬܘܒ̈ܐ، ܠܐ ܡܩܢܩܢܢ̈ܐ، ܠܐ ܙܡܘܪ̈ܐ، ܟܠܗ ܒܪܝܬܐ، ܕܘܡܢܢܟܘ ܬܝܚܐ. ܒܘ ܡܕܢܚܐ. ܐܝ ܐܪܥܐ ܕܟܬ ܝܘ ܦܬܚܬܐ ܠܢ ܐܠܗ̈ܐ. ܐܘ ܡܕܢܚܐ، ܐܘ ܕܝܪܐ ܕܢܒܝ̈ܐ ܘܐܘ ܡܫܟܢܐ ܕܡܫܝܚܐ. ܐܘ ܡܕܢܚܐ، ܦܪܕܝܣܐ ܕܥܕܝܢ ܘܡܠܟܘܬܐ ܕܕܝܠܡܘܢ. ܐܝܟܐ ܕܐܝ ܥܝܢܐ ܠܟܐ ܝܗܘܐ ܘܐܘ ܠܒܐ ܠܟܐ ܠܗ. ܐܠܐ ܐܕܝܘܡ ܐܘ ܫܪܪܐ ܒܘ ܡܕܢܚܐ، ܟܕ ܐܘ ܫܪܪܐ ܕܟܬܝܐ ܒܘ ܡܥܪܒܐ. ܘܐܬܪܐ ܫܪܘܪܐ ܗܘܢ ܠܘܚܘ ܒܒܝܬ ܥܬܩܐ ܕܙܒܢܘ. ܐܠܗܘ ܐܫܘܪ ܠܐ ܝܒܐ ܥܒܪ ܐܕܝܘܡܐ ܠܘ ܡܕܢܚܘ، لأنه معبر ܕܚܘܡܘ ܝܢ باسبور ܠܐ ܟܘܒܠ ܠܗ. ܘܡܫܝܚܘ ܐܕܝܘܡܐ ܠܐ ܝܒܐ ܟܘܠܐ ܒܘ ܡܕܢܚܘ، لأنه ܡܩܘܝܘܢܘܬܘ ܝܢ فيزا ܠܐ ܟܘܒܠ ܠܗ. ܘܐܘܕܘܡ ܠܐ ܟܒܘܣܡ ܠܗ ܠܘ ܡܕܢܚܘ ܡܣܒܒ ܫܚܠܦ ܠܗ ܠܓܗܢܘ ܘܢܘܪܘ. ܟܪܟܢܘ ܒܘ ܡܕܢܚܘ ܘܟܪܟܢܘ ܒܘ ܡܥܪܒܘ. ܘܚܙܐ ܠܝ ܐܣܘܪܝܘܝܐ ܘܐܬܘܪܘܝܐ ܟܠܗ ܐܕܘܟܘܬܘ. ܘܐܘܥܕܘ ܟܝܒܝ ܕܘܡܢܘ ܕܐܘܫܘ ܘܠܝܕܢ ܐܝܬܘܬܘ ܝܘ ܝܢ ܠܘ ܐܝܬܘܬܘ.